जय बजरंग बली, गुड मॉर्निंग समस्त भिड को बहुत बहुत स्वागत। जमीक कल आप देखी आम ढेकाना आसलू व्रत घर एटेंड कर गोटे सरला आम से मो ढेकाना पाखे मो मामू घर आम मो मामू घर को पलि आसीलु रात रु ए सका सब काम नाम सारी पुणी बाहर बापा माँ रही आम गाँव में आम पलू गुर्जा बोली खुशी घर गाँव को यहाँ हूँ प्लानिंग एवर मो बजरंगी बहुत एंजय कर गाँ माहौल टाक मुझे देखुची रुह बजरंगी कौ कम मेसीन कम धान कम कर ଭିୟର୍ସ ମାନଙ୍କୁ କ'ଣ କହିବୁ କି ଭିୟର୍ସ ମାନଙ୍କୁ କ'ଣ କହିବୁ ସେମାନେ ପଚାରୁଛନ୍ତି ସମସ୍ତେ ଦୋଳି ଛିଡ଼ିଯିବ ଛିଡ଼ିଯିବ ସେମିତି କରନ୍ତି ଆ ଦେଖେ ସେ ପକ୍କା ଅଜା କ'ଣ କରୁଛନ୍ତି କି କାମ କରୁଛନ୍ତି କି କାମ କରୁଛନ୍ତି ବଜରଙ୍ଗୀ ଏଟା ଗୋଟେ ମୋର ଭାଇ ଦେଖ ଇଏ ମୋ ଭାଇ ମୋ ମାମୁଁ ଘର ବେଞ୍ଚେ ଗାଈ କିନ୍ତୁ ଏଇନେ ସବୁ ବୋଧେ ବାହାରେ ବନ୍ଧା ହେଇଛନ୍ତି ଏଇଠି ଦେଖ ସବୁ ସେଇଠି ଅଛନ୍ତି କ୍ୟାମେରା କ'ଣ ନେଉଛି ତାର ବି ଫଟୋ ଉଠିଯାଉଛି ନା ଖୁସ ଅଛି ଗାଈ ବିଚରା ଏଠି ବାଛୁରୀଟି ଯିବୁ ତୁ ସାର୍ଟ ପିନ୍ଧି ଆଉ କ'ଣ କରିବୁ ଧୀରେ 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 ଆମେ ମାମୁଁ ଘରୁ ଆସି ବାପା ମାଆକୁ ଛାଡ଼ି ଆମ ଗାଁରେ ବାହାରିଲୁ ଆଉ ଥରେ ଖୁସି ଘର ଗାଁକୁ ମୋ ବଜରଙ୍ଗୀ ଭାରି ଖୁସି ଅଛି ବୁଲୁଛି ବୁଲି ନା ରେ ବଜରଙ୍ଗୀ କୁଆଡେ ଯିବା କହୁ ବଜରଙ୍ଗୀ ଆସିଛି ଖେଳି କେମିତି ପ୍ୟାରେଡ୍ କରିବୁ ଜେହିନ୍ କରିବୁ କହିଦେ ଓ ଏମିତି ପଡ଼ିବୁ ହଁ ମୁଣ୍ଡିଆ ମାରନ୍ତି ହଉ ଆଉ କେମିତି ଗଡି ଯାଆନ୍ତି ତୁ ଏଠି କଣ ଦେଖିବା ପାଇଁ ଆସୁଛୁ କଣ ଦେଖିବା ପାଇଁ ଆସୁଛୁ ଏଇଟା କାହା ଘର କଣ ଏସି ପାର୍ଟି କଣ କହୁଛୁ ଏସି ତ୍ରିପାଠୀ ଟ୍ରେନ୍ ଲାଇନ୍ଟା ପୁରା ପାଖରେ ବୋଲି ବଜରଙ୍ଗୀ ଆସିକି ଏଠି ଏନ୍ଜୟ କରୁଛି ମନ ଇଚ୍ଛା ଟ୍ରେନ୍ ଦେଖୁଛି ଏଇ ଘରଟାକୁ ରାସ୍ତା କେଉଁପଟରେ ଝିଅ ପଡ଼ିଆ ପଟେ ଖୁସି ପାଇଁ ବର୍ତ୍ତମାନ ବ୍ଲାଉଜ୍ କିଣୁଛି କୁନାନୀଠୁ ନାନୀର ବେପାର ଚାଲିଛି ଜୋରସୋରରେ ଗୋଟେ ବହୁତ ବଡ଼ ବିଜନେସ୍ମ୍ୟାନ୍ ହେଲା ଦେଖୁ ଦେଖୁ ବର୍ଷକ ଭିତରେ 3,000 ଟଙ୍କାରୁ 3,00,000 ଟଙ୍କାର ବିଜନେସ୍ ଏଷ୍ଟାବ୍ଲିଶ୍ କରିଦେଲାଣି କୁନାନୀ ତେଣୁକରି ଯଦି ମୋ ଭିଡ଼ିଓ ଦେଖୁଥିବା ଲୋକ କେବେ ବିଜନେସ୍ର କିଛି ଟିପ୍ସ ଦରକାର ମୋ ନାନୀ ସାଙ୍ଗେ କଣ୍ଟାକ୍ଟ କରିବ ନାନୀ ପିଉସା ସାଙ୍ଗରେ ଏବେ ସାର୍ ପାନ ଚାଲିଛି ତ ପୁଡ଼ିଆ ବିଲକୁଲ ହେଇନି ତ ତା ଭିତରେ ସତ କୁହ ରାଣ ହୁରି ଠାକୁର ରାଣା ନାଇଁ ରାଣ ହୁରି ରାଣ ଆହୁରି କୁହ ରାଣ ଆହୁରି ଠିକ ଅଛି ଯଦି କଣ୍ଟିନ୍ୟୁ କରୁଛ ଭଲ ଦେଖା ଭିୟର୍ସ ମାନେ ମୋ ପିଉସା ଏପର୍ଯ୍ୟନ୍ତ କଣ୍ଟିନ୍ୟୁ କରୁଛନ୍ତି ତେଣୁକରି ସେ ଭଲ ପିଲା ପାନ ଖାଉଛନ୍ତି ପୁଡ଼ିଆ ନାହିଁ ଆମେ କୁନାନୀ ଘରକୁ ଆସିଥିଲୁ କୁନାନୀ ଘରେ ଆଜି ବଢିଆ ଲଞ୍ଚ ପ୍ଲାନ୍ଟେ ଥିଲା ସେଠୁ ଖାଇ ପିଇ ସାରିକି ବର୍ତ୍ତମାନ
बजरंगीर मोर जाऊ अजलांटा को दुकान छाड़ी आस दुकान छाड़ी आसबु से तार कम कर मोर कम कर तू कहते आलो जल्दी आलो जल्दी आलो जल्दी आलो जल्दी आलो जल्दी आउ थरे आलो जल्दी आउ थरे आलो जल्दी आउ थरे आलो जल्दी आउ थरे आलो जल्दी हां कर दउछु सुसु करी ओ कर दे कोडी अटक सार जाई करो हां कर दे को गात रे को मारिबो ए गात रे बिछा भारिबो हां ए गात रे आ ना कोंडू सुसु करके हे गात फात फिल अप कर दउछ बॉडी बिल्डर कहीं बॉडी बिल्डर ये भूपामा तो काका देखले खुश ही जीव तो जा मो चला पथरे मो कुतरा चालू छ दुन दुलगे तो कहि खुए दे खुए दुनु मु खुए दउली से निजे नै जी गोला ताकू गढे कोंडा खराब लागि जेटा ना सिंगडा मु पके देली पके देलो हां सिंगडा मसलाटा तू गाली हाय ले देखन मु चाकी देले सुंगि देले सुंगिबाटा बहुत पछर पूरा खराब हेले स्मेल हबो हैं जान पनु यदि भल लाग ताल तू खा आ ता खुए दे रिया एई ताकू रख ताटु खुए दे मो बजरंगी खाइबो बोली ता मामू जाके सिंगडा परा धरके आसी छी आमे प्रथम निजे चाकिलु सिंगडा परा भल अछि कि नै जोटा भल थियो मो बजरंगी सेटा खाइबो मो बजरंगी ब्लैक सॉल्ट को कुची कहे पुनी ताकू केही कहिना जेडा कुची कह बोली ता मन मन कहउ छी ना रे ना तू सब सिखी छु ना बजरंगी ए बजरंगी आज बजरंगी हला बजरंगी तार छोटा छोटा सांग मान देखो दीटा तांग संग खेली जाउची बाबा हे बोपा मो वीडियो सोरीनी जेहिनी बाबा तू जा खेलिबू खेली साहेले कहला मु कहबी खाइ पाउ दियो पानी पी पाउ दियो मते सब कर दियो कहबी समस्त कर देबे मो काम चलला बाबा टाटा हां तू खेली बुली के रेडी है कि था तो तले पेट पूरी जो खेली के मते राखिबु हला आ जा मानी नानी मानी नानी कौन मानी नानी भाई कौचु बदरागे ना पूजों तो कमुसुनी भी नहीं कमुसुनी भी नहीं फिल्म डर लगे बजरंगी को नहीं जीव आम कौन कर खाइदे चिप्स खाइद देखा जी मो पिउसा आमको खतरनाक चिकेन रोसे से सबले कहले कि तमे तो सबले रोसे करछ
ହେଇ ସାର ମୁଁ ଦେଖିବି କୋଉ ଟାଇପ୍ ର ହବ। ହାଇ ପିସା, ଡନ୍ ଡନ୍, ସବସ୍କ୍ରାଇବ୍, ଲାଇକ୍, ଶେୟାର, ସବସ୍କ୍ରାଇବ୍। ଆଉ ଏଡେ ଗପ ଶୁଣୁଛି, ଶୁଣୁ ଶୁଣୁ ଟିକେ ନାନି, ସଣ୍ଡେ ମଣ୍ଡେ ଜାଣିନାହାନ୍ତି, ଟିକେ କହିଦେଲୁ। ଟ୍ୟୁଜଡେ ଟା କୁଆଡେ ଗଲା? ଦେଖନ୍ତୁ ଆମ ଚିକେନ କୋଉ ଯାକେ ଗଲାଣି, କଣ କରୁଛୁ ଏମିତି ଡରିକି ଶୋଇ ପଡ଼ିଛୁ ନାନୀ ଉପରେ? କଣ ଖେଳିବା? କିଏ ଦୁଷ୍ଟ ହଉଛି? କିଏ ଯେ କିଏ କୁଆଡେ ଗଲେ? ସେ ଖୁସି ହେଇଯାଉଛି, ସେମାନେ ନାନୀ ଘରୁ ଖାଇ ପିଇକି ପଳାଇ ଆଇଲୁ, ଅନ୍ଧରାନୀକୁ ଛାଡ଼ିଦେଲି ତା ଘରେ, ବଢ଼ିଆ ମଜା ହେଉଛି। ଏଇଠି ପାଖରେ ଅଛୁ ବୋଲି ଏକା ସାଙ୍ଗେ ଏତେ ମଜାମସ୍ତି କରିପାରୁଛୁ, ପୁଣି ଦିନେ ଜିଜ ବାଟରେ ଥିବୁ, କିଛି ବି ଆଉ ଖାଲି ଫୋନ୍ରେ କଥାବାର୍ତ୍ତା ଚାଲିଥିବ। ଆଉ ଆଜିର ଏଇ ସୁନ୍ଦରିଆ ଡିନର ସହିତ ଆଜି ଆମର ଦିନଟି ସରିଲା, ମୋ ଭଜରଣୀ ବି ଆସିଲାଣି, ଶୋଇ ପଡ଼ିଲାଣି, ତାକୁ ବହୁତ ଜୋରସେ ନିଦ ଲାଗୁଥିଲା। ଆଉ ଆଜି ପାଇଁ ଏତିକି ଥିଲା, ରହିଲି, ଦେଖା ହେବ କାଲି ସକାଳେ। ଭିଡ଼ିଓକୁ ଯଦି ଭଲ ଲାଗୁଥିବ ନିଶ୍ଚିତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଦେଖା ହେବ କାଲି ସକାଳେ ଆଉ ଗୋଟେ ମସ୍ତ ଭିଡ଼ିଓ ସହିତ। ସେ ପର୍ଯ୍ୟନ୍ତ ଜୟ ହିନ୍ଦ, ବାଏ ବାଏ।